ሰላምትና ትከበቶ ትረይሞ ኣክሩብ እንደቀኩም በርናምጅና ታብዑ ለህሌኩም ሓይሳም መተቐብለት ቴሌቪዝዮን ኤርትርያ እንዳትሌኮ ኣኽባር ቅድም ገልኩም ወሰልፌ ላዕባዬ ኣርእሱም። ዮም ባጋ ምርመራታት ሓምስ መዋጥን ኣስመራ ኮሮና ቫይረስ ክም ረክበዮም ተኣከደ። እተ ሙዴርየት ድገ መሻረከት ደረሰ እት ዓገሎ ተዕሊም ክትወከል ልትቀደም። ኤርትሪን ስካን ኢጣልያ ምትነዛሞም እንዳተረደው ዶሮም ክም ለዓቡ ኣከደው። ዕልብ 76 ዋዕላ ዓም መነዘመት ምልስ ቅራን እትቀዴት ጀው ህድግ ወደ። እትፋቅ ኣምሪካ፣ ብሪጣንያ ወኣውስትራልያ ሰላም ኤስያ ክም ለሓምር ትሸርሐ። እት ጀዛኢር ካናሪ ለተኸለቀ ብርካን ግል ሱሳይ ኣምዕሉ ክምሰል ኣተላላ ተመራ። ኣርእስ ለኣኽባር ታብዑ ጸናሕኩም፣ ኣዝሄ ዲብ ተፋሲሉ። ዮም እት መራክዝ ክልኩል ኣቅሊም ምግብ ባጋእ ናይ ላቦራቶሪ መርመራታት ሓምስ መዋጥን ምን ኣስመራ ኮሮና ቫይረስ ክም ረክበዮም ተኣከደ። ልክና እንዳህላ ኮሮና ቫይረስ እንደረክበዮም ከ እት ስብዳልያት ኣቅሊም ምግብ መራዕየት ገብእ እግሎም ለዓለት ሰለስ መዋጥን እንዳሓየው ልትሳርሑ ዲብ ህለው ወ78 ሰነት ምን ኣቅሊም ምግብ ሄን ሞታ። እብ ኣሳስ እሊ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን ኣስክላ ዮመተ 6685 ባጽሕ ኣላ። 6628 ምን እሎም እንዳሓየው ለትሳርሖ፣ 42 ለሞተው ወ15 ሄ ኣስክላ እት እስብዳልያት ልትሳረው ለህሎም ተው። ወዛረት ዓፍየት 24 ሰፕተምበር ሰነት 2021። እት ሙዴርየት ድገ መሻረከት ደረሳ እት ዓገሎ ተዕሊም እግል ትትወቀል ወበቃዓቶም እግል ትዚድ፣ ኣስክ እዳረት ደዋይሕ ወድገ ለልትከረ ሸክል እንደ ገብአ፣ እብ መቅርሕ ልትከደም ክም ሀላ ተአመረ። እሊ ለከስስ ተቅሪር ብና ተፋሲሉ ሄኔ ምን ሓምድ አቡበከር። እት ሙዲርየት ድጌ መሻረከት ደረሰ እት ዐግሎ ተዕሊም እግል ትትወቀል ወበቃዐቶም እግል ትዚድ፣ አስክ እዳረት ደዋይሕ ወድጌ ለልትከረ ሸክል እንደ አተ እብ መቅርሕ ልትከደም እሉ ሀላ። እሊ ሀደፍ ዐማሮም እግል ድራሰት ለተማ አጀኒት እት ዐግሎ ተዕሊም ለሻርኮ እተ አርደት እግል አጥፈሖት ወመጃገረት ናይለ እት ተዕሊም ለህለው ደረሰ እግል ወቀሎት ክምቱ እተ ገአ እጅትማዕ ሸረሐ። እበ ገአ ታዮኖት እት ድዋራቶም ለሀለ አብካት ተዕሊም ለኢትነፈዐው እቡ ብዝሓም አጀኒት ክምሰል ሀለው ክም ተአከደ ልሸረሕ ተሀለ። እት ዐግሎ ተዕሊም እግል ልትዐገሎ ለከድመ ልጃን እንደ ትከወነየ፣ ቅያስ መሻረከት እት ተዕሊም እት ሰነት ድራሰት 2021 2022 ምነ ቀደሜሀ ዐለት ሰነት፣ እብ 40 ምን ምእት እግል ወቀሎት ልትከደም እሉ ክምሰል ሀለ ትወደሐ። መስኡል ከደማት ተዕሊም እተ ሙዲርየት ኡስታዝ ዐብደለ ዑመር እተ ሀበዩ ተውዴሕ፣ ምን ረውደት እስክ ካልአይት ደረጀት ለለደርሰ 27 መድረሰት ወሰማን መርከዝ ምህሮ እግል ዐበይ ክምሰል ሀለ፣ ምናተ መሻረከት ደረሰ ድህር ክምተ እሸሬሕ፣ እግል ትትሓየስ ወበቃዐት ደረሰ እግል ወቀሎት ምስል እዳረት ወተእሲር እግል ሊደው ለቀድሮ ክፋል ሙጅተማዕ ወሙደርሲን ጅህድ ገብእ ክምሰል ሀለ አፍሀመ። ሙዲር ሙዲርየት ድጌ አሰይድ ሁመድ ኤላ እብ ተረቱ፣ እተ ሙዲርየት ለሀለ በርናምጅ ደሪስ ወአድረሶት እብ ለልትጻበጥ ጀዋንብ ሐዋን እግል ልትሓየስ፣ መስኡሊን እዳራት ደዋይሕ ወልጃን ደገጊት እት ድዋራቶም ለሀለው አጀኒት እንደ ፈረገው፣ እት መዳርስ እግል ልንድእዎም እብ መትሐሳር እግል ልክደሞ አትፋቀደ። ኤርትሪን ስካን ኢጣልያ እብ መናሰበት ዝክራ 60 ሰነት መተአንባት ንዳል ሸዐብ ኤርትርያ ተወደው እሕትፋላት ምትነዛሞም እንደ አተረደው ወጠንያይ ዶሮም ክምሰል ለአዘይዶ ሸርሐው። እት መዳይን ሮማ፣ ቦሎኛ፣ ክታንያ፣ ቬሮና ወባሪ ለነብሮ መዋጥኒን እት ዮም 10 ሰፕተምበር ዲበ ለወደው እሕትፋል፣ ቀደም 60 ሰነት ለአንበታ ንዳል ሸዐብ ኤርትርያ፣ እት ሰነት 1991 እብ ዐውቴ ምንማ ተማ እብ ሰላም እግል ልተሌ መዳሊቶም አከደው። እት ሮማ ዲበ ለገብአት በርናምጅ ዝክረት ሰፊር ኤርትርያ እት ኢጣልያ አሰይድ ፍስሐጽዮን ጴጥሮስ፣ መዕነት ሄለል ሰፕተምበር እት ንዳል ሸዐብ ኤርትርያ ሐቆለ ወደሐ፣ ኤርትርይን እተ አለ ህላ ምን ለህሌ እብ ውሕደትና በራምጃት መዳፍዓት እት አከዶት ገለድና ልንሐድስ እተ ዐለት ክምሰልታመ ሐበረ። እት መዳይን ቦሎኛ፣ ክታንያ፣ ቬሮና ወባሪ እብ መስኡሊን መጃምዕ ሕድ ለሸብህ ሸርሕ ትቀደመ። እት ብዕድ መዳይን ኢጣልያ ለነብሮ መዋጥኒንማ ዮም 26 ሰፕተምበር ሕድ ለሸብህ እሕትፋላት እግል ሊደው መዳሊቶም ክምሰል አትራትዐው ምን ኢጣልያ ለበጽሐተነ ሐብሬ ተአፍህም። እት ሙዲርየት ግንዳዕ እዳራት ደዋይሕ ነፋሲት ወለዓይተን እብ ፊራሮ ዐማር ለትሸተለ ሸትል እብ መራዐየት ወዓቅቢት እት ሓለት ሰኔት ክምሰል ልትረከብ ተሐበረ። ስካን እግል ኤሪና እተ ሀበው ሐብሬ፣ ለዕሩቅ ድዋራቶም እት አክደር እግል በደሎቱ መትነዛሞም እንደ አተረደው፣ እት ሕፍዘት ማይ ወትርበት እብ ዓመት ለትትሐመድ ፍገሪት ክምሰል ትረከበት ምኑ ሸርሐው። እት ሰነት 2019 ለትሸተለ 14,000 ሸትል ለሐድ 60 ምን ምእት እት ደረጀት ሰኔት ክምሰል ልትረከብ ለሐበረ መስኡል እዳረት ደዋይሕ ለዓይተን አሰይድ እብራሂም ሐሰን፣ እት ሰነት 2020 ለትሸተለ 70,000 ሸትለት ለደረጀት ስናዩ እት 85 ምን ምእት ክምሰል ዜዳ፣ ዮም ዓመት ለትሸተለ ሐድ 14,000 ሸትል ዕጨይ ህዬ ማርዒት ሰኔት ገብእ እግሉ ክምሰል ህሌት ወደሐ። እት እዳረት ደዋይሕ ነፋሲት ደዓሙ ዮም ዓመት ዝያድ 312,000 ምትር አሸረዓት ወ379 ምትር ሙረበዕ አክረት ልትሸቀት ሀላ፣ ሐድ 71,000 እግል ሸትል ለገብእ ሕፈር ክምሰል ተሐፈረ፣ 28,000 ሸትል ክምሰል ትሸተለ፣ ምን ሰይድቺ አስክ ነፋሲት እታ ልትረከብ 8 ኪሎ ሜትር ጽርግያ ሄነ ወራታት አትሳናይ ክምሰል ገአ ወኪል ኤሪና እብ ተውሳክ ሐበረ። እት አቅሊም ግብለት በሐር ቀያሕ እብ ምህናት ተእሂል ነስኦ ለዐለው 76 ሸቃላ መአሰሳት ሕኩመት ወደረሳ እት ዮም 21 ሴፕቴምበር ደሐረው። ለተእሂል እብ ማሕበር ወጠን ሸባባት ወደረሳ ኤርትርያ ፈርዕ አቅሊም ግብለት በሐር ቀያሕ ወሙዴርየት ዐሰብ ለትነዘማ ቱ። መስኡል ለማሕበር እት ሙዴርየት ዐሰብ ሻብ ዐሊ አሕመድ ሐዮ እተ ሀበየ ሐብሬ፣ ተእሂል ለነስአው አንፋር ምን ኩሉ መዳርስ ሙዴርየት ዐሰብ ለትፋገረው ክምሰልቶም ሸርሐ። መስኡል ማሕበር ወጠን ሸባባት ወደረሳ ኤርትርያ አቅሊም ግብለት በሐር ቀያሕ ሻብ ዑስማን ዐብደልቃድር እብ ተረቱ፣ ለተእሂል ክፋል ናይላ መቅደረት ሸባባት እግል ጠወሮት ለገብእ በርናምጅ ክምሰልቱ ወዝያድ ክምሰል ልትከደም እግሉመ አትአመረ። ሓይሳም መተቅብለትና ሐቆላ መተዓደይት አኽባር ካርጅ። መጥመጦርላ ዕልብ 76 ወዕላ ዓም መነዘመት ምጅልስ ቅራን፣ መጅልስ አምን እት ቀድየት ጀው ህድግ ወደ ክምሰል ሀላ ትሸርሐ። አሚን ዓም መነዘመት ምጅልስ ቅራን አንቶኒዮ ጉተሬዝ እተ አስመዐ ከሊመት፣ ምስዳራት ጋብሆት መሻክል ጀው ወዶር ናዩ እት እድንያይ ሰላም ወመስኩበት እበ ከስስ ፋይሕ ሸርሕ ሀበ። አንቶኒዮ ጉተሬዝ እብ ተውሳክ፣ አንፋር ድወል ተቅይር ጀው እግል ጋብሆት ናይ ሕበር ምስዳራት እግል ልንሰአም አትላከ። ሳብት ወኪል ቻይና እት መነዘመት ምጅልስ ቅራን እብ ተረቱ፣ ተቅይር ጀው እግል ኩሉ በሸር አክል ሕድ ተእሲር ክምሰል ወዴ፣ ወለት መቃርሐ እድንያይ ምስዳራት ክምሰል ጠልብመ አፍሀመ። ወድ አዳም እት ድዋር ወድየ ለሀለ መደረት ክም ህሌት ለሐበረው፣ እተ ህድግ አራእ ወብሑሳቶም ለቀደመው ባሕሲን ድዋር እብ ተረቶም፣ ደዓም መሻክል ጀው እባ ለሰበበዩ ብቆት ጠቢዐት ዝያድ 30 ሚልዮን ነፈር እምበል መሕደሮ ክምሰል ተርፈው ሐበረው። አምሪካ ወብሪጣንያ መቅደረት ዐስከርየት ወቅወት በሐር አውስትራልያ እግል አደቀቦት ለበጽሐያሀ እትፋቅየት አምን፣ መስኩበት ኤስያ እት ብቆት ክምሰል ትካረ ቻይና ሐዘረት። አምሪካ፣ ብሪጣንያ ወአውስትራልያ እት ዮም 15 ሴፕተምበር ለፈረመያሀ እትፋቅየት አምን፣ አውስትራልያ ለትጠወራ ሳብሜሪናት እግል ትምለክ ለተአቀድር ተ። ለእትፋቅየት ሄራር ዐስከርየት ቻይና እግል ካፍሖት ለሀደፉ ክምሰልታ ላኪን መሐልሊን ዐስከርየት ወገም እናዮም እት ለህይቦ ጻንሓም ቶም። ምን ሐረስ እሊ ሄኒ እት ፍንጌ ቻይና ወድወል ምውዳቅ ጸሓይ ለዐላ ፍንጌር ዝያድ እግል ልትኬለም ክምሰል ቀድር ልትሸረሕ ሀላ። ቻይና፣ ድወል ምውዳቅ ጸሓይ እብ ዓመት፣ አምሪካ ሄነ እብ ፍንቱይ እት መንጠቀት ኤስያ ትወድዮ መተአታታይ እብ ደቅብ ክምሰል ሰቅቁ ልትሐበር። እት ጀዛይር ካናሪ ለቀንጻ ቡርካን ዮም 24 ሴፕተምበር እግል ሳድሳይት አምዕሉ ክምሰል አተላላ ትሸርሐ። እብ ሰበብ ለብቆት እት ብንየት ተሕትየት ሐርስ ወእት አብያት ሰከን እብ ፍንቱይ ለጀረ ደማር ወስክ ክምሰል ሀላ ለሸርሐው ሰብ መዝ እስፓንያ፣ ሐድ 10,000 ነፈር ክምሰል ትሸዐተረው አፍሀመው። ለብርካን እት ብዕድ ድዋራት እስፓንያ እግል ለአስሐብብ ክምሰል ቀድርመ ለሰብ ሰልጠት ሸርሕ ሀለው። ልክና እንደ ሀለ ምና ብርካን አስክ ጀው ለዐቦር እግል ሀለ ተናን መደረቱ ዐባይ ክምሰልተ ምእምረት ዓፍየት እስፓንያ ሐዘረው። እሊ እንፍጃር ቡርካን እት ሐልፈ 50 ሰነት እተ ጀዛይር ምና ለሳደፈ ሕድ ለሸብህ ብቆት ለትደቀበ ክምሰልቱ ተቃሪር ሸርሖም። ለበዝሐ ምና እት እስፓንያ ለልትረአ ብቆት ቡርካን እት ጀዛይር ካናሪ ክምሰል ሳድፍመ ለተቃሪር እብ ተውሳክ ለሐብር። አርእስ ለአኽባር እብ ድግማን። ዮም እባ ገብአ መርመራታት ሐምስ መዋጥን ምን አስመራ ኮሮና ቫይረስ ክም ረክበዮም ተአከደ። እት ሙዴርየት ድገ መሻረከት ደረሳ እት ዐገሎ ተዕሊም እግል ትትወቀል ልትከደም። ኤረትርዪን ስካን ኢጣልያ መትነዛሞም እንደ አተረደው ዶሮም ክምሰል ለዓቡ አከደው። ዕልብ 76 ወዕላ ዓም መነዘመት ምጅልስ ቅራን እት ቀድየት ጀው ህድግ ወዴ። እትፋቅ አምሪካ፣ ብሪጣንያ ወአውስትራልያ ሰላም ኤስያ ክም ለሐምርግ ትሸርሐ። እት ጀዛይር ካናሪ ለትከለቀ ቡርካን እግል ሱሳይ አምዕሉ ክምሰል አተላለ ተአመረ። ሓይሳም መተቅብለትና አኽባር እብ ዓመት እትላ እትመሞም ህሌነ፣ ከምስላ ታሪክ።